ମାମୁଁ, ମୁଇଁ ଶବର ଘରର ସୁନ୍ଦରୀ ଝିଅ ମା, ମୋ ନାଁଟା ଦୂତିକା। ମାମୁଁ ଗୋ। ଓ ମା। ଦିନେ କେନ୍ତା ହେଇଥିଲା ଜାନିଛ? କେନ୍ତା ଅଛେ? ତୁମେ ନାଇଁ ଜାନବାର୍ ତେଲ୍। ଆଗୋ ବୟସ ମୋର 16, ଉଦ୍ଧବ ଜନ୍ମିଲା, ଅବିବାହ କନ୍ୟାଟି ମୁଇଁ। ମା ଗୋପେ ନିନ୍ଦା ହୋଇ ଜାଣିନ, ଶ୍ରୀକୃଷ୍ଣ ବୈକୁଣ୍ଠରେ ନେଲେ ରଖି। ମାମୁଁ ଗୋ, ଯେତେବେଲେ ମୋର ବୟସ 16 ହେଇଥିଲା, ହଏ, ହଏ। ସେ ସମୟରେ ମୁଇଁ କୃଷ୍ଣଙ୍କର ସାଙ୍ଗରେ ପିରତି ଭାବ ରଖିଥିଲି। 16 ବର୍ଷେ? 16 ବୟସେ। ହେଥିର୍ ଲାଗି ଏତ୍କି ଦିହି ପାନ୍ ଲାଗିଛେ ଗୋ ମା। କେନ୍ତା? ହେଲେ କାଣା ହେଲା ଜାନିଛ? ହଏ। ଯେତେବେଲେ କି ଗୋପପୁର ସାରା ହୁଲା ଜାଲି ହେଇଗଲା ଗୋ। ହଏ ଗୋ ମା। ଦୂତୀ ଗୁଟେ ଏନ୍ତାଟା ସେନ୍ତାଟା ବଏଲେ ଯେ ମତେ କୃଷ୍ଣ ଭଗବାନ ସହି ନାଇଁ ପାରଲେ, ଉପରକେ ନେଇକି ରଖିଦେଲେ। ଉପରକେ? ହଁ। ହଁ, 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 ବେଲେ ଉପରେ ତୁଇ ରହୁଛୁ। ମୁଇଁ ବୈକୁଣ୍ଠରେ ରହୁଛେ। ଓ, ଆଜି ଆମର ସନ୍ଦୀପ ହେଲେ ଏଇଟା ଫୋନ କଲେ ଯେ ତଲକେ ପଲେଇ ଆଲୁ। ତଲକେ ଆଇଛେ। ହଁ, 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 ଠିକ ଅଛେ। ମାମୁଁ ଗୋ, ସେନୁ କେନ୍ତା ହେଇଛେ ଜାନିଛ? କେନ୍ତା ଅଛେ? ଆଗ ନିକୁଞ୍ଜ କାନନ ପ୍ରୀତି କଲି ମୁଇଁ, ଗର୍ଭ ହେଇଗଲା ଏକା। ହେ ନିକୁଞ୍ଜ କାନନ ପ୍ରୀତି କଲି ମୁଇଁ, ଗର୍ଭ ହେଇଗଲା ଏକା। ହଁ ରେ! ମୁଇଁ ଶବର ଘର ସୁନ୍ଦରୀ ଝିଅ ଗୋ, ମୋ ନାଁଟା ଦୂତିକା। ମାମୁଁ, ମୁଇଁ ଶବର ଘର ସୁନ୍ଦରୀ ଝିଅ ଗୋ, ମୋ ନାଁଟା ଦୂତିକା। ମାମୁଁ, ସେନୁ କେତେ ଦିନ ଗଲା ପରେ କେନ୍ତା ଫେର୍ ହେଇଛେ ଜାନିଛୁ? କହ ନାଇଁ ନା। ମାମୁଁ ଗୋ, ସେନୁ କେନ୍ତା ହେଇଛେ ଜାନିଛ? ଯେତେବେଲେ ବୟସ 16 ଥିଲା ତ ମୁଇଁ କୃଷ୍ଣଙ୍କର ସାଙ୍ଗରେ ପିରତି କଲି। ସେନୁ କେତେ ଦିନ ଗଲା ପରେ ଫେର୍ କେନ୍ତା ଘଟଣାଟେ ଘଟିଛେ ଜାନିଛୁ? କେନ୍ତା ହେଇଛେ ବୁତା? ମାମୁଁ ଗୋ, ଆଗ ତହୁଁ କିଛି ଦିନ ଭୈରବ ବରିଲି, ଭୈରବ ହେଲେ ମୋର ଭୁକ୍ତା। ଆଗ ତହୁଁ କିଛି ଦିନ ଭୈରବ ବରିଲି, ଭୈରବ ହେଲେ ମୋର ଭୁକ୍ତା। ଭୈରବ ହେଲା ତୋର ଭୁକ୍ତା। ବେଲେ ପାଟ ଭୁକ୍ତା କେଁ ସେ କାଷ୍ଟା ଡଣ? ତୁମେ ଭୁକ୍ତା ବେଲେ ନାଇଁ ଜାନଲ? ଭୁକ୍ତା ବେଲେ ନାଇଁ ମା। ଏ ମା, ଭୁକ୍ତା ବେଲେ ଅନେକ ପ୍ରକାର ଜିନିଷ ଅଛି। ଭୁକ୍ତା ବେଲେ କାଣାକେ କହେସନ୍ ଗୋ? ଭୁକ୍ତା ମାନକୁ ମନୁଷ କହେସନ୍। ହଁ? ଇଟା ସ୍ୱାମୀ ବୋଲସନ୍। ହଜବେଣ୍ଡ ବୋଲସନ୍। ଭୁକ୍ତା ବେଲେ? ହଁ। ଶିକ୍ଷିତ ଏ ପିଲେ, ଶିକ୍ଷିତ ଯେ ମୁନୁଷକେ ଭୁକ୍ତା ବୋଲବାର, ମୁନୁଷ ହିଁ ବୋଲବ ନ। ଆମର ଗୋପପୁରେ ଭୁକ୍ତା ବୋଲସନ୍। ହଏ, ତମେ ମାନେ ବି ଶିକ୍ଷିତ ଗୋ ମା, ଭୁକ୍ତା ଗୋ, ଭୁକ୍ତା ବୋଲବ ନିଜର ମୁନୁଷକେ। ଆର୍ ନିଜର ମୁନୁଷ ନା ଧରସନ୍ କେ? ଆଗୋ ଓମକାର ବାପା ବୋଲସନ୍ ସେ ଛୁଆର ନା ଧରି କରି। ହେନ୍ତା ବୋଲସନ୍। ଇଟା ପହଲା ଶୁନୁଛେଁ ଆଜି ଭୁକ୍ତା ବୋଲି। ହେଲେ ଆମର ଗୋପପୁରେ ଭୁକ୍ତା ବୋଲି ଡାକି ଦେସନ୍। ହଁ, ଠିକ ଅଛେ। ଏ ପିଲେ, ତମେ ବି ଭୁକ୍ତା ବୋଲବ, ହେଁ? ସତେ? ଆଗ ତହୁଁ କିଛି ଦିନ ଭୈରବ ବରିଲି, ଭୈରବ ହେଲେ ମୋର ଭୁକ୍ତା। ନା ବୋଲବା। ଆଗ ରାଜିନ ବୋଲେ ମାମୁଁ କହିଦେଲି ମୁଇଁ ସବାରି ଟୁକେଲ ତେଇଟା। ସବୁଥିରେ ଗଲେ ଥିତୁ ନି। ମୁଇଁ ଶବର ଘରର ସୁନ୍ଦରୀ ଝିଅ ଗୋ, ମୋ ନାଁଟା ଦୂତିକା। ହେ ମାମୁଁ, ମୁଇଁ ଶବର ଘରର ସୁନ୍ଦରୀ ଝିଅ ମା, ମୋ ନାଁଟା ଦୂତିକା। ମାମୁଁ, ମୁଇଁ ଏନ୍ତା ହିସାବେ ଚଲୁଛେଁ। ହଁ, ଠିକ୍ ଚଲୁଛୁ ମା, ବନେ ଚଲୁଛୁ, ଚଲଲା ବଲଲା ଘରର ଝି ବହୁ ଆସନ୍ କି ନି? ହଏ। ହଏ, ତୋର ଠାଟ ଦେଖିକରି ନି ଜନା ପଡୁଛି ତୋର ଠାଟ। ସତେ? ଠିକଣା ପଡୁଛେ କି ନି ଟୁକେ? ମାମୁଁ ଗୋ। ହେଲେ ଆର୍ କେନ୍ତା ହେଇଛେ ଜାନିଛୁ? କେନ୍ତା ହେଇଛେ ରେ ମା? ତୁମେ ନାଇଁ ଜାନବାର୍ ତେ? ତତେ ନାଇଁ ଜାନବାର୍। ନାଇଁ ବଇନି ଗୋ ମା। ଆଗ ରୁଡ଼େ ରୁଡ଼େ ଗଲା ଗୋ ମାମୁଁ ଗାଡ଼ି ମୋଟର। ହେ ପିଲାରେ ଗାଡ଼ି ମୋଟର। ଆରେ ଖୁଲା ଖୁଲି, ଖୁଲା ଖୁଲି କହିଦେମି ଗୋ, ହେ ସୁନ ମାମୁଁ ଗୋ ମୋର। ହେ ମୁଇଁ ଖୁଲା ଖୁଲି, ଖୁଲା ଖୁଲି କହିଦେମି ଗୋ, ହେ ସୁନ ମାମୁଁ ଗୋ ମୋର। ମାମୁଁ ଗୋ, ମୁଇଁ ତମକୁ ଗୁଟେ କହିଦେଲି ଯେ ମନକେ ନାଇଁ କଲା ଗୋ। ଇହାଦେ ତମକୁ ଚାର୍ ଚାରଟା କହିଦେମି। ସତେ କେଁ? ଆଗ ରୁଡ଼େ ରୁଡ଼େ ଗଲା ଗୋ ମାମୁଁ ଗାଡ଼ି ମୋଟର, ପିଲାରେ ଗାଡ଼ି ମୋଟର। ଖୁଲା ଖୁଲି, ଖୁଲା ଖୁଲି କହିଦେମି ଗୋ, ଶୁଣ ମାମୁଁ ଗୋ ମୋର। ଖୁଲା ଖୁଲି, ଖୁଲା ଖୁଲି କହିଦେମି ଗୋ, ଶୁଣ ମାମୁଁ ଗୋ ମୋର। ମାମୁଁ ଗୋ, ସତ୍ୟ ତ ଏ ଦ୍ୱାପର କଲି। ଚାର୍ ଯୁଗକେ ମୋର୍ ଚାରଟା ଅବତାର ଅଛେ ଗୋ। ପହେଲା କେନ୍ ଯୁଗ ଆସବା? ଆଗ ସତ୍ୟ ଯୁଗେ କମଲା ମଲ୍ଲୀରୁ ଜନମ, ମାମୁଁ ଗୋ ହେଲି ଜନମ। ପ୍ରିୟ ରେଖା ବୋଲି ଗୋ ମୋହରି ନାମ। ପ୍ରିୟ ରେଖା ବୋଲି ଗୋ ମୋହରି ନାମ। ତ୍ରେତୟା ଯୁଗରେ ସୀତା ସ୍ୱର୍ଣ୍ଣ ମୂରତି, ମାମୁଁ ଗୋ ସ୍ୱର୍ଣ୍ଣ ମୂରତି। ରାମ ଆଶୀର୍ବାଦେ ଗୋ ଦ୍ୱାପରେ ଦୂତୀ। ରାମ ଆଶୀର୍ବାଦେ ଗୋ ଦ୍ୱାପରେ ଦୂତୀ। ଏହିପରି ମାମୁଁ ଗୋ ସତେ ନାଁଟା ମୋର, ପିଲାରେ ନାଁଟା ମୋର। ରୁଡ଼େ ରୁଡ଼େ, ରୁଡ଼େ ରୁଡ଼େ ଗଲା ଗୋ ମାମୁଁ ଗାଡ଼ି ମୋଟର। ରୁଡ଼େ ରୁଡ଼େ ଗଲା ଗୋ ପିଲା ଗାଡ଼ି ମୋଟର। ମାମୁଁ ଗୋ, ସତ୍ୟ ତ୍ରେତୟା ଦ୍ୱାପର ରହେଲା କେନ୍ଟା ବୋଲୁଛେଁ? କେନ୍ଟା ଅଛେ? ତୁମେ ନାଇଁ ଜାନବା। କେତେଟା ଯୁଗ ପଲାଲା? ତିନଟା ଯୁଗ ଗଲାନ। ସତ୍ୟ, ତ୍ରେତୟା, ଦ୍ୱାପର ପଲେଇଛେ। ହଁ, ହଁ। ବର୍ତ୍ତମାନ ଯୁଗ ଅଛେ। ବର୍ତ୍ତମାନ କେନ୍ଟା ଚାଲିଛେ? କଲି। କଲି? ଇ କଲି ଯୁଗେ ମୋର୍ ନାଁ କେନା ଜାନିଛ? କହିଦେମି। ଆଗ କଲି ଯୁଗେ ମୋର ପିତା ଜରା ଶବର, ମାମୁଁ ଗୋ ଜରା ଶବର। ଲଲିତା, ଲଲିତା ଶବରୀ ବୋଲି ନାଁଟା ମୋର। ହେ ମାମୁଁ ଗୋ, ଯେତେବେଲେ ମୁଇଁ ଶବର ଘରନେ ଜନ୍ମ ହେଇଥିଲି, କେନ୍ତା ହେଇଥିଲା ଜାନିଛ? ଛାଡ଼। ହେ ଲଲିତା, ଲଲିତା ଶବରୀ ବୋଲି ନାଁଟା ମୋର। ବିଦ୍ୟାବସୁ ବ୍ରାହ୍ମଣ ଗୋ ମୋହର ପତି, ମାମୁଁ ଗୋ ମୋହର ପତି। କହିଦେଲି ତୋତେ ଗୋ ଚାରି ଯୁଗର ରୀତି, କହିଦେଲି ତୋତେ ଗୋ ଚାରି ଯୁଗର ରୀତି। ଗୀତେ ଲେଖେ ଚାଣ୍ଡାଲ ନାଗ ମଣାରୁ ଗୁଛା ଘର, ମାମୁଁ ଗୋ ମଣାରୁ ଗୁଛା ଘର। ରୁଡ଼େ ରୁଡ଼େ, ରୁଡ଼େ ରୁଡ଼େ ଗଲା ଗୋ ମାମୁଁ ଗାଡ଼ି ମୋଟର। ଖୋଲା ଖୋଲି କହିଦେନି ଗୋ, ସତେ ମାମୁଁ ଗୋ ମୋର। ଜାନଛୁ? କାଁ ବୋଲ ବା? ଆମର ଇ କହବା। ଫୁଫୁଲା ଅଛେ କି ବତରେ ଅଛେ? କାଁ ବୋଲବା ଜାନଛୁ? ଇ ଫୁଫୁଲା ଅଛେ କି ବତରେ ଅଛେ? ବତରେ। ହେନ୍ତା କେଁ? କାଁ ବୋଲବା ଜାନଛୁ ବୁଧା? କାଁ ବୋଲବା? ଗୁଲା ଗୁଲା ଜାମ ଖୁଟା, ଜାମ ଖୁଟା, ଜାମ ଖୁଟା, କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା, ଛୁଆ ଫୁଟା, ଛୁଆ ଫୁଟା, ଛୁଆ ଫୁଟା, ଛୁଆ ଫୁଟା ବୋଲବା। ତୋତେ ଲାଜ ନାଇଁ ଆର୍ ମତେ ସରମ ନାଇଁ। ମୁଇଁ ନି କହେଁ, ଆମର ଇ, ଏ ବାବୁ, ତୁଇ କହବୁ କେଁ ରେ ପୁଅ? ହଏ, ଇ କହବା। ଆର୍ ବାରେ କାଁ ବୋଲବା ଜାନଛୁ? କାଁ ବୋଲବା? ରେ ଗୁଲା ଗୁଲା ଜାମ ଖୁଟା, ଜାମ ଖୁଟା, ଜାମ ଖୁଟା, ମାକରି ମାକରି ଛୁଆ ଫୁଟା, ଛୁଆ ଫୁଟା ବୋଲବା। ମା ଗୋ, ସତେ କହେବା? ହେଲେ ହେଲା ବୋଲବୁ, ନି ହେଲେ ନି ହେଲା ବୋଲବୁ, ଆର୍ ପାରେ କରମି ଫେର୍। ଦେଖ, ଶୁନୁଥା। ହଁ, ହଁ। ଆର୍ ଗୁଟେ? ହେନ୍ତା ବୋଲୁଛେ କେଁ? ମା ଗୋ, ହେବାଟା ତ ହଉଥିଲା। ହେଲେ ଇ ତ କହୁଥିଲା, ହେ ତୋର ପଛାଡ଼ଟା କାଁ ବୋଲୁଥିଲା ଜାନଛୁ? କାଁ ବୋଲା ମା? ରଇଖିଆ ମଜା ବୁଝି ବିଗଡ଼େଇ ଦେସି। ଯେ ବିଗଡ଼ି ଗଲା? ଏଁ? ହେଟା ଗୋ ମା, ପହଲା ପାର୍ ସଲି ଯାଏସି। ଯେତେବେଲକେ ସେକେଣ୍ଡ ପାର୍ ରାସ୍ତା କ୍ଲିୟର ହେଲେ, ମାମୁ ଗୋ ଥଉ ଗୋ ବୋଲବୁ। ଦେଖୁଥା ଏଛିନ୍। ଆମର୍ ବାଦଲର ବାପାର ମନକେ ଯାଉଛେ ତ ଖୁଲଖୁଲେଇ ଯାଉଛେ ଭିତରେ ଭିତରେ। ହେଁ। ବୋଲେ ଥା। ଯେ ମାମୁ ଗୋ। କେନ୍ତା ଏନ୍ତା ବୋଲସ ଗୋ? କାଁ କରବୁ ମା? ଦେଇଥିଲ। ମାମୁ ଗୋ, ଯେ ତମକୁ ମୋର୍ ନାଁ ଗାଁ କହିଦେଲି। ହଁ। ହେଲା ଇହାଦେ? ହେଲା ଗୋ ମା, ହେଲା ଗୋ ରାନୀ। ହେଲା ବଇଲେ ଗୋ ଗୁଟେ କଥା।